তোতে কইছিল তো যদি ঘর ধন সম্পত্তি পাই এই ঘরে মালিকানি হেরেବାକୁ যাଉଛ তাহলে ମୋ କଥା ମାରି ଚଳିବାକୁ ପଡ଼ିବ ବୋଲି। ଆରେ ହଁ ଦଶ ଆଜି ସେ ସମୟଟା ବସି ଯାଇଛି। ଏଥର କହନା ଦଶ ମୋ ତୋତେ ସେମିତି କହିବେ ତୁ ଠିକ ସେମିତି କରିବୁ ତ ନହେଲେ ମୋ କଥା ମାରି ତୁ ଚଳିବୁ ତ? ମୁଁ ତୁମର ସବୁ କଥା ମାନିବି ମତେ ଯାହା କହିଲେ ମୁଁ ସେୟା କରିବି। କୁହନ୍ତୁ ନା ମାନେ ମୁଁ କଣ କରିବି? ତୁ ଯଦି ଏ ଘର ଧନ ସମ୍ପତ୍ତି ପାଇ ଏ ଘରେ ଗୋଟାଏ ରାଜ ରାଣୀ ପରି ରହିବାକୁ ଯାଉଛ ତାହେଲେ ରତସ ପ୍ରଥମେ ତୋ ଭାଇ ସୂର୍ଯ୍ୟକୁ ଏ ଘରରୁ ବାହାର କରିଦେବାକୁ ପଡ଼ିବ। ତମେ କଣ କରୁଛ? अरे मो जाओ कौचे एकदम ठीक कौचे तो भाई सूर्य ए घरे थिबा जाय तो बाबा मां केबे हेलेबे ए घर धन संपत्ति तो नरे लेखि देबेरी सही थिबे नतसा तो भाई सूर्य को जमी हेलेबे ए घर रो बाहर कर जाको पड़ीबा। ମୋ ଭାଇ ସୂର୍ଯ୍ୟକୁ ଆମେ ଏ ଘରୁ କେମିତି ବାହାର କରିବା? ଆମେ ଏମିତି କଣ କରିବା? ମୋ ଭାଇ ସୂର୍ଯ୍ୟ ଏଇ ଘରେ ଛାଡ଼ି ଚାଲିଯିବ। ମୁଁ ତ କିଛି ବୁଝିପାରୁନି। अरे हो ना कौन कली तो भाई सूर्य ए घर छाड़ी चली जीव। अरे सही प्लान टा भी मु करी सरी छी। अरे हो ना काली राति तो भाई सूर्य मद पियासे मौसुमी सहित आउ तो बाबा माँ सहित बहुत झगड़ा है झगड़ा हुए घर बाहर जाए कौ गोटे होटेल रही ता पाखे जिते जहाँ टंका थिला सब टंका को मद पी गेस कर सारी देचे एबे ता पाखे मद पीवा गोटाए टंका भी पैसा नहीं। यही सुजोग नहीं तो भाई सूर्य को आहरी अधिक मद पीवा प्रतिदिन मद पी मौसुमी पाखक पठेबा से मद निशारे मौसुमी पाखक जाई प्रतिदिन झगड़ा करिबा आउ तो बाबा मावे सूर्य को बोझे ठकी जाई शेष तो भाई सूर्य को जे घर बाहर कर देबा पाई बाध्य हेबे। आउ ना तो भाई सूर्य ए घर छाड़ी चली गला परे आमे दुई जन मिसी ए घरे राज करिबा तमे मद पेबा तमे उचित होबनी कहीं ना तमे होच सूर्यर बड़ा छे माने ता बड़ा सहित समान सेत भाई घन बाले तमे तो मद पियानी हेले ताको मद पिएबो किए ना दस। अरे हो ना এই কামটা মো বাবু করিবে তু টিকে অপেক্ষা কর ওই সঙ্গে সঙ্গে মামুকে ফোন করে ডাকুছে তারপরে সব কথাটা তাঙ্কু ভালো ভাবে বুঝেই দেব। আরে হ হ্যালো হ্যালো বাবু अरे তুমি কোথায় আছো বাবু? कौन कहिल मामू तुम लाट्रिन रे झाड़ा जाइछ? हे बाबू ए अरे तुमर जते काम थिले मध्य सब काम छाड़ी आम घर छात पर टिके आस। अरे तुम पाखरे आमर गोटे इमरजेंसी काम पड़ी। अरे शीघ्र आस बाबा। बाबू कौन व्यक्ति अर्जेंट फोन करके डाकिलु छाड़ी बोले अरे कौन काम अच्छी रे भणजा कह नहले मु एई दिन झाड़ा करि देबी रे बाबा। बापा ये भणजा आज रात रे चिकन अधिका खाई थिल रे सेति पई मते किया सही चीज रे भणजा कह रे भणजा मो पेट गड़बड़ करिछु नहले आउ थरे एटी झाड़ा बाबू तुमको आम अर्जेंट फोन कर डाकबार कारण है तुम पाखे आमर गोटे इमरजेंसी कम पड़ी। अरे कम बाबू ए भणजा भाई तुम गोटाई कम कर गोटाई काम कौन रे तू पर मोर गोटे बोली सुना भणजा तो पई काम न करबी तो आउ का पई काम करबी रे भणजा हेले भणजा कौन काम अछि शीघ्र कह रे भणजा। हां बाबू
আরে সেই কামটা হলো তুমি তো ভালোভাবে জানিছ বাবু ମୋ ସାରା ସୂର୍ଯ୍ୟ ଗୋଟାଇ ମଦ ହବରେ ଆରେ ଜାଣିଛ ନା ବାବୁ ହଁ ବାବୁ ସେଇଥିପାଇଁ ମୋ ସାରା ସୂର୍ଯ୍ୟ ଯେତିକି ମଦ ପିଉଛି ତମେ ତା ସହିତ ମିଶି ତାକୁ ଖାଲି ମଦ ପିଇବାକୁ ପଡିବ ଆରେ କହ ବାବୁ ଏଇ କାମଟା ତମେ କରିପାରିବ ତ ବାବୁ খালি মদ পিয়াইবা কাম তো বাবু কিরে ভণজা এইটা তো হଉଛି ମୋ বাঁ হাতର ଖେଳରେ ভণজা বাবু কিরে ভণজা সেই ছোড়া সূর্যটাକୁ মদ পিয়াইবা কাମ তো বাবু কিরে ভণজা তু যদি কইবু তাহলে নরেন্দ্র মোদি কি মদ পিয়াইবি রে ভণজা ତମେ ପିଇବ মারন রে ভণজা ଆଉ দরকার পড়িলে কি ছোড়া মোহন মাঝি মন্ত্রী ଅଛି না তাକୁ ବି কুটু কুটা মদ পিয়াইবি রে ভণজা হেলে ভণজা এই কাম କରିବାକୁ হেলে তু মতে আগ কিছু টঙ্কা দে ଟଙ୍କା ଦରକାର ভণজা আগ মু মাল পিবি তারপরে সেই ছোড়া সূর্য কথা পরে বুঝিবি না ବାବୁ ମଉସା ତମେ ଟଙ୍କା ପାଇଁ ତମେ ବ୍ୟସ୍ତ ହବନି ତମ ଯେତେ ଟଙ୍କା ଦରକାର ହବ ମୁଁ ଦେବି ମଉସା ଏଇଟା ତ ଅଛି রে মা তু দেবু ହଁ ମଉସା ମୁଁ ଦେବି ଆଉ ଦେଲେ ମା ଦେ ଚା ଅଛି ସେ ଏଇ ନିଅ ମଉସା ଏଇ ସୁନ୍ଦର ହାରକୁ ବିକି ଦେଇ କିଛି ଟଙ୍କା ଆଣିବ ଆଉ ମୋ ପାଇଁ ସୂର୍ଯ୍ୟକୁ ମଦ ପିଇବ ବୁଝିଲା ବୁଝିଗଲି ରେ ମା ମଉସା ହଉ ଦେଲେ ମା ଦେ ଦେ ଯାହା ଦଉଛି ଦେ ଇଏ ବାବା ଇଏ ରେ ଛଡ଼ା ଏତେ ବଡ ସୁନାର ବାବୁ ଏ ଟିକେ ରେ ଭଣଜା ବାବୁ ଭଣଜା ସେ ସୁନାର ହାରଟା ଲାଟିନ୍ ରେ ପଡିଥିଲା ମାମା ଏ ଭଣଜା ଆଗରୁ କହିଲୁନି କଣ ପାଇଁ ରେ ଇଏ ସୁନାରଟାକୁ ମୁଁ କିସମିସ୍ କରିଦେଲି ରେ ଭଣଜା ମୋ ହଉ ବାବୁ ପାଟି ଏ ବାବୁ ସେ ଯାହା ବି ହଉ ବାବୁ ଟଙ୍କାଟା ତ ପାଇଗଲ ଏଥର କାମଟା ଯେମିତି ଭଲ ଭାବେ ହେଇଯିବା ଦରକାର ବୁଝିପାରିଲ ତ ମାମୁ ଠିକ ଅଛି ଏ ନତସା ମାମୁକୁ ଯାଉ ତାଙ୍କ କାମଟା ବୁଝେଇ ଦେଇଛୁ ମାମୁ ତାଙ୍କ କାମ କରିବେ ବର୍ତ୍ତମାନ ଚାଲ ନତସା ଆସୁଛୁ ବାବୁ ସାମାନ୍ୟ ମଦ ପିଆଇବା ଛୋଟିଆ ମୋଟିଆ କାମ ପାଇଁ ବୋଲି ଏତେ ବଡ ସୁନାହାର ଯାଉ ରେ ଇଏ ସୁନାହାରଟାକୁ ଦେଖିକି ମୋ ଜୀବନଟା ପୁରା କିରିଂ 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 ହଉଛି ରେ ବାପା ଯାଉ ଏ ସୁନାହାରଟାକୁ ନେଇ ଛଡ଼ା କୋଉ ଦୋକାନରେ ବିକିଦେବି ଆଉ ଅଧା ପଇସାର ମୁଁ ଛଡ଼ା କୁଟୁକୁଟା ମାଲ ପିଇବି ତାପରେ ସେ ଛଡ଼ା ସୂର୍ଯ୍ୟଟାକୁ ଏମିତି ମଦ ପିଆଇବି ଏମିତି ମଦ ପିଆଇବି ଛଡ଼ା ତା ଘର ବାଟ ଆଇବାକୁ ନିଜେ ବି ଜାଣିପାରିବନି ଇରେ ପୁଅ ମୋ ନାଁଟା ହଉଛି ମୂର୍ଖ ମହାନ୍ତି ଆଗକୁ ପଛକୁ କେହି ନାହାନ୍ତି ଯାଉଛି ରେ ବାପା